ମାତ୍ରା କ, ଲ, କଳ, ହେଲା। ଲ ଫଳା, ଲ ଫଳା, ଲ ଫଳା, ହେଲା। ଲ କେ କାଣା କହେସନ୍? ଏଲେ ଲ। ତାମାନେ ଯେନ୍ ମାତ୍ରାରେ ଯଦି ଏଲେ ଲ ଲଗାମା, ସେଟା କେନ୍ ମାତ୍ରା ହେବା? ଲାଷ୍ଟକେ ଯଦି ଏଲେ ଲ ଲଗାମା ବୋଇଲେ ସେଟା ଳ ଫଳା ମାତ୍ରା ହେଇଯିବା, ଳ ଫଳା ମାତ୍ରା ହେଇଯିବା, ଳ ଫଳା। ଠିକ୍ ଅଛେ, ଳ ଫଳା ପରେ ଲ ଲାଗବା। ତ ଆମେ ଦେଖମା କେନ୍ ହିସାବେ ହେବା। ତ ଲ ଫଳା ମାତ୍ରାରେ କାଣା କରାଯିବା? ଲ ଫଳା, ହେଲା, ଲ ଫଳା। ଲ ଫଳାରେ କାଣା? କ ଲ କଳ ହେସି। ତ ଲ କେନ୍ତା? ଏଲେ ଲ। ତ ଆମେ ଯେନ୍ଟା ଜାନ୍ମା, ଏଟା କ ଲ କଳ ମାତ୍ରା ଜାନ୍ମା, କ ଲ କଳ। ତ ମାତ୍ରା କେନ୍ତା ଲେଖ୍ମା ଦେଖ, କ ଯୋଗ ଲ ହେଇଛେ, କ ଯୋଗ ଲ ଯୋଗ କ ଲ କଳ। ମାତ୍ରା ଯଦି ଇଂରାଜୀରେ ଦେଖମା ବୋଇଲେ କେନ୍ତା ହେବା? କ ଲ କଳ, K, ଲ ର କାଁଟା? ଏଲେ ଲ। ତ KLA, କ ଲ କଳ ହେଇଯିବା, ହେଲା। କ ଲ କଳ ସେ ହେଲା, ଖ ଲ ଖଳ, ଗ ଲ ଗଳ, ଏଟା କେନ୍ତା ହେବା? KH, KHLA, GLE, ଗ ଲ ଗଳ, ଖ ଲ ଖଳ, ଏନ୍ତା ଚାଲବା, ହେଲା। ଆମେ ଜାନିଛୁ ଗୋଟେ ମାତ୍ରା ଜାନଲେ ସବୁ ମାତ୍ରା ଜାନମୁ ବୋଲିକରି। କ ଲ କଳ ଗଲା, ତ କାଲା କାଲା କାଣା ତ? କାଲା କାଲା। କ ଲ କଳ ଆର୍ କାଲା କାଲା ସମାନ। କ ଲ କଳ, KLA କ ଲ କଳ, KLA କାଲା କାଲା। କିଲି କିଲି କେନ୍ତା ହେବା? କିଲି କିଲି। KL, ହର୍ଷେଇ ମାତ୍ରା କାଁଟା? KI, ହର୍ଷେଇ କି ହେସି, ତ I ଲଗାମା, KLI କିଲି କିଲି। ତ ଖିଲି ଖିଲି ଗିଲି ଗିଲି ଏଟା ଚାଲବା, ଜାନିଯିମା। ଖିଲି ଖିଲି ପରେ କୁଲୁ କୁଲୁ ଯଦି କର୍ମା ଆମେ, କୁଲୁ କୁଲୁ, KL କାଣା ଲାଗ୍ବା? କ ହର୍ଷଉ କୁ ତି you, କୁଲୁ କୁଲୁ। ତାପରେ କିଲି କିଲି, KL, ତାପରେ କ କାର କେ ତି କାଣା ଲାଗ୍ସି? ଇ ଲାଗ୍ସି। କିଲି କିଲି, ଖେଲି ଖେଲି, ହେଲା। ଗେଲି ଗେଲି, GLE ଗେଲି ଗେଲି, ଖେଲେ, GHLE ଘେଲି ଘେଲି। ଏନ୍ତା ତ ମାତ୍ରା ଆମେ ଜାନ୍ମା, ହେଲା। ଶୁକ୍ଲ, ହେଲା, କ ଲ କ୍ଲ, ଶୁକ୍ଲ, ଅମ୍ଳାନ, ଅମ୍ଳା, ଉଲ୍ଲାସ, ଉ ଲ ଲ ଲା ଲା ଲା, ଉଲ୍ଲାସ, ଭଲ୍ଲୁକ, ଭଲ୍ଲୁକ। ଇଂରାଜୀରେ ଲେଖ୍ମୁ ବୋଇଲେ କାଣା? ଇ ମାତ୍ରା ମାନେ କେନେ ଲେଖ୍ସୁଁ? କ ଲ କ୍ଲରେ, ଶୁକ୍ଲ, SU ସୁ, SHU କର୍ମୁ, ହଁ, SHU ସୁ, KLA କ୍ଲ। ଅମ୍ଳାନ, ଅ ହେଲା ଏ, MLA ମ୍ଲା, NA ନ। ଉଲ୍ଲାସ, ULLASHA।